ပီၶရိတ်ႉ 2024 လိူၼ်သႅပ်ႇထႅမ်ႇပႃႇ လႆႈမႃး 2 ဝၼ်း 1386 ႁွတ်ႈထိုင်ဝၼ်းလိူၼ် 9 ယၢပ်ႇ တမ်ႈတီႈ ၵျွင်းဢုမၼ်းတမွမ်ႇသႃႇ ဝဵင်းတၢင်ႉယၢၼ်းၼႆႉ ပေႃႈမႄႈဢွၵ်ႇၶဝ် ယွၼ်ႉပိူဝ်ႈပဵၼ်ဝၼ်းသိၼ် သိၼ်ယႂ်ႇသိၼ်လူင်ၼႆႉလႄႈ ဢွၼ်ၵၼ်မႃးၶိုၼ်ႈၵျွင်းလွင်းမွၵ်ႇ မႃးႁပ်ႉသိၼ် မႃးဢဝ်သိၼ် ၸွမ်းၼင်ႇၾိင်ႈထုင်း ၸၢဝ်းၶိူဝ်း ၶိူဝ်းယမ် ပုတ်ႉထၽႃႇသႃႇ မီးဝႆႉၼႆႉ ဝၼ်းသိၼ်ဝၼ်းထမ်း ၸိူဝ်းသူၵေႃႈႁဝ်းႁႃး ဢမ်ႇလူင်ဢမ်ႇလိုမ်းႁႂ်ႈလႄႈ ဢွၼ်ၵၼ်မႃး ၶိုၼ်ႈၵျွင်းလွင်းမွၵ်ႇ ႁဵတ်းၵၢၼ်တႃႇၼ ၵၢၼ်သီႇလ ၵၢၼ်သမထ ၵၢၼ်ဝိပသ်သၼႃႇၼႆႉ ဢၼ်ၼႆႉ လႆႈဝႃႈ ပွင်ႇဝႃႈ ႁဝ်းၼႆႉ ဢမ်ႇၸႂ်ႈၵူၼ်းလူင်ၵူၼ်းလိုမ်းၼႆၼေႃႈ။ ႁဝ်းဢမ်ႇၸႂ်ႈၵူၼ်းဢၼ်လူင်လူင်လိုမ်းလိုမ်း၊ ႁဝ်းၼႆႉပဵၼ်ၵူၼ်းဢၼ်မီးသတိတြႃး၊ ပဵၼ်ၵူၼ်းဢၼ်ၼေႃႈ ၵူၼ်းဢၼ်မီးသတိတြႃး။ ၵူၼ်းဢၼ်ဢမ်ႇလူင်ဢမ်ႇလိုမ်းၼႆႉၼႆ ၽြႃးပဵၼ်ၸဝ်ႈၵေႃႈႁေႃးဝႆႉ ဢပမႃႇတေႃး ဢမတံ ပထံ ပမႃႇတေႃး ဝိသုၼေႃး ပၸႃႇ ဝႃႈၸိူင်ႉၼႆ။ ၵေႃႉဢၼ်ဢမ်ႇလူင်ဢမ်ႇလိုမ်းၼႆႉဝႃႈ ၼေႃႈ မၼ်းတေလႆႈႁွတ်ႈထိုင် သုၵတိ မၵ်ႉၽူဝ်ႇၼိပ်ႉပၢၼ်ႇ။ ၵေႃႉဢၼ်လူင်လူင်လိုမ်းလိုမ်းၼႆႉ ၼႆႉ သမ်ႉတေလႆႈတၢႆ ၶိုၵ်ႉၶိုၵ်ႉယၢဝ်းယၢဝ်း ထူပ်းထူပ်းထဵဝ်းထဵဝ်း ၼႂ်းသင်ႇသႃႇလေႃးၵလူင်ၼႆႉ ၼႆဝႃႈၸိူင်ႉၼႆ။ မိူဝ်ႈၼႆႉၼႆႉ ပဵၼ်ဝၼ်းသိၼ်ၼႆႉ သူၵေႃႈႁဝ်းႁႃး ၸွင်ႇလိုမ်းမႃး ဢမ်ႇလိုမ်းမႃး။ ဝၼ်းသိၼ်ဝၼ်းၼၼ်ႉၼႆႉ ႁဝ်းၵေႃႈၽႃႈပႅတ်ႈ ဝၢင်းဝႆႉမၢင်ဝၢင်းႁဵဝ်ႇပႅတ်ႈ ၼႃႈၵၢၼ်ၵၢၼ်ငၢၼ်းႁဝ်း ဢၼ်ႁဝ်းႁဵတ်းသၢင်ႈႁၢင်ႈပွင် ၵၢၼ်ၵႃႉၵၢၼ်ၶၢႆ ၵၢၼ်မိူင်းၵၢၼ်ယေး ၵၢၼ်လုၵ်ႈၵၢၼ်မေး ၵၢၼ်ႁႃႁွမ် ၶူဝ်းၶွင်ဢုတ်ႉၸႃႇပၸ်ႉၸေးႁဝ်းၸိူဝ်းၼၼ်ႉၼႆႉ ႁႃလႆႈလူဝ်ႇႁႃယူႇၵူႈဝၼ်းၵေႃႈ ၵူၺ်းၵႃႈ မိူဝ်ႈၼႆႉ လႆႈဝႃႈ ၶဝ်ႈပဵၼ်ဝၼ်းယႂ်ႇဝၼ်းလူင် ဝၼ်းႁူင်ဝၼ်းႁၢင်ႈ သမ်ႉပဵၼ်ၼႂ်းဝႃႇ ၼႂ်းဝႃႇၼႆႉၼႆႉၵေႃႈ မီးယူႇ တႄႇလိူၼ် 8 မူၼ်း တေႃႇထိုင်လိူၼ် 11 မူၼ်းၼႆႉၼႆႉ မီးလၢႆသိၼ် 13 သိၼ်ၼႆႉ လိူၼ် 9 လပ်းၼႆႉၼႆႉ ႁွတ်ႈထိုင်မႃးသိၼ်ထီႉၸဵတ်းဢႃႉ ပႃးသိၼ်လူင်သိၼ်လူင်ၼႃႇ။ ၼႆဝႃႈ ဝၼ်းသိၼ်ဝၼ်းထမ်း ဢၼ်ဝႃႈမႃး ၵမ်သိၼ်ၼွၼ်းၵျွင်းၼႆႉၼႃႇ ၵႂၢမ်းႁဝ်းဝႃႈ ဝႃႈၵေႃႈ ၵမ်သိၼ်ၼွၼ်းၵျွင်းၼႆႉ ပဵၼ်ၾိင်ႈႁဝ်းထုင်းႁဝ်း မႃးၵမ်သိၼ်ၼႆႉၵေႃႈ ဢွၼ်ၵၼ်ႁဵတ်း မႃးသွၵ်ႈတေၵမ်သိၼ်ၼွၼ်းၵျွင်းၼႆႉ ၸင်ႇမႃးၵမ်သိၼ်လၢႆလၢႆ ၵေႃႈမႃးၼွၼ်းၵျွင်း ၽႃႇဝၼႃႇၼွၼ်းၵျွင်းၼႆႉ ပွင်ႇဝႃႈႁဝ်းဢွၵ်ႇၽၢတ်ႇယၢၼ် ဢႃႇယုင်ႇၵႃႇမၵုင်ႇ ဢၼ်ဝႃႈၵမ်သိၼ်ၼွၼ်းၵျွင်းၼႆႉ ၼႂ်းထႅင်ႈပိူင်ၼိုင်ႈ ပွင်ႇဝႃႈႁၢင်ႈၼႆ ႁဝ်းမႃးထႅမ်သၢင်ႈ ဢုပဵၵ်ႉၶႃႇပႃႇရမီႇ ႁဝ်းမႃးထႅမ်သၢင်ႈ ၼိၵ်ႉၶမပႃႇရမီႇ ပႃႇရမီႇဢၼ်ၼေႃႈ ၼိၵ်ႉၶမပႃႇရမီႇ ဝႃႈၼႂ်းၵႃႈပႃႇရမီႇ 10 ပိူင်ၼၼ်ႉၼေႃႈ ဢယံ တု ပုၼ်ႇတေႃး ဢိတ တႃႇၼ သီႇလ ၼိၵ်ႉၶမ ပိၺ်ႇၺႃႇ ဝီႇရိယ ၶၼ်ႇတိ သၸ်ႉၸႃႇ ဢထိတ်ႉထႃႇၼ မဵတ်ႉတႃႇ ဢုပဵၵ်ႉၶႃႇ ယုတ်ႉတႃႇ ယဝေႃးၵၼႃႇထ ဢႃႇဝုတႃႇၼီႇတိ ၼႆႉ ပႃႇရမီႇ 10 ပိူင် 10 ပႃးၼႆႉ မၼ်းၶဝ်ႈပဵၼ်ၼၵ်းၼၵ်းလီ ပုၼ်ႈတႃႇ ၸဝ်ႈၽူႈလီၶဝ် ၸဝ်ႈၽူႈလီၶဝ်ၼႆႉ ၸဝ်ႈထဝ်ႈၸဝ်ႈမျၢတ်ႈၶဝ်ၼႆႉ ပိူၼ်ႈယိပ်းၵမ် ပႃႇရမီႇ 10 ပႃး ဢဝ်ႁဵတ်းပဵၼ်ၶိူင်ႈလၢၵ်ႈၼၢၵ်ႈ ဢဝ်ႁဵတ်းပဵၼ်ဢၼ်ၼေႃႈ လၢၵ်ႈၼၢၵ်ႈၼႆႉ မၼ်းတႃႇတေႁႄႉၵင်ႈတူဝ်ႁဝ်း တႃႇတေႁႄႉၵင်ႈၽေးၶဵၼ်ၼႆႉ ႁွင်ႉဝႃႈ လၢၵ်ႈၼၢၵ်ႈ။ ပဵၼ်ၸဝ်ႈၽူႈလီၶဝ် ယိပ်းၵမ် ပႃႇရမီႇ 10 ပိူင် 10 ပႃး ဢဝ်ႁဵတ်းပဵၼ်လၢၵ်ႈၼၢၵ်ႈၼၼ်ႉၼႃႇ ၶဝ်ၸင်ႇဢဝ်ႁႄႉႁၢင်ႈလႃႈ ၶဝ်ႁႄႉပႅတ်ႈ လွင်ႈၼီႇဝရၼ ၶဝ်ႁႄႉပႅတ်ႈ လွင်ႈၵိလေႇသႃႇ ဢၼ်လိူတ်ႇဢၼ်မႆႈ ဢၼ်တေမႃးၶဝ်ႈၼႂ်းမႃႇလမ်ႁူဝ်ၸႂ်ႁဝ်းၼၼ်ႉ ပၼ်ၶဝ်ႈႁႂ်ႈလႄႈ ၼႆႉပဵၼ်ၶိူင်ႈလၢၵ်ႈၼၢၵ်ႈလီ 10 ပိူင်ဝႃႈ။ ပႃႇရမီႇ 10 ပိူင် 10 ပႃးၼၼ်ႉၼႃႇ ဢၼ်ႁဝ်းမႃးၵမ်သိၼ်ၼွၼ်းၵျွင်းၼႆႉ ၼႆၵေႃႈ ႁဝ်းယိပ်းလၢၵ်ႈၼၢၵ်ႈၶုၺ်ႁႃႉ ႁဝ်းယိပ်းလၢၵ်ႈၼၢၵ်ႈလီဢႃႉၼႃႇ ႁဝ်းယိပ်းလၢၵ်ႈၼၢၵ်ႈလီ 10 ပိူင် 10 ပႃး တႄႇဢဝ်တႃႇၼပႃႇရမီႇ တေႃႇထိုင် ဢုပဵၵ်ႉၶႃႇပႃႇရမီႇၼၼ်ႉၼႆႉ မိူဝ်ႈၼႆႉ ႁဝ်းယိပ်းၼင်ႇၵၼ်သဵင်ႈဝႃႈ ဢၼ်ၼၼ်ႉ ပိူင်လူင်မၼ်းတႄႉ ႁဝ်းဝႃႈ ၼိၵ်ႉၶမပႃႇရမီႇၼႃႇ ႁဝ်းဢွၵ်ႇၽၢတ်ႇယၢၼ် ဢႃႇယုင်ႇၵႃႇမၵုင်ႇ ၼႃႈႁူဝ်တေႃႇႁိူၼ်းႁဝ်းၼၼ်ႉ ႁဝ်းမႃးယူႇတီႈၵၢၼ်တီႈၵျွင်း ၼႆႉပွင်ႇဝႃႈ ႁဝ်းၽၢတ်ႇယၢၼ် ၽၢတ်ႇယၢၼ်မုၵ်ႉၽႆးလူင်ႁဝ်းၼၼ်ႉၵေႃႈ ၵူၼ်းႁဝ်းၼႆႉၵေႃႈ ယူႇၸမ်ၽိုၼ်း ယူႇၸမ်ၽႆးၼႆ ဢၢႆၽိုၼ်းဢၢႆၽႆး ၸွင်ႇႁူမ်ႈဢမ်ႇႁူမ်ႈဢႃႈ ၸွင်ႇ လိူတ်ႇႁႃႉ ဢမ်ႇလိူတ်ႇႁႃႉ၊ ၸွင်ႇမႆႈႁႃႉ ဢမ်ႇမႆႈႁႃႉ၊ လိူတ်ႇမႆႈ။ ပိူၼ်ႈဢဝ်ၽႃ ယၢင်ႇတီႈႁိူၼ်းတီႈယေးႁဝ်းၼႆႉ ဢလူဝ်း လွင်ႈႁွၼ်ႉလွင်ႈမႆႈၼၼ်ႉ ပေႃးၽႅဝ်မႃးတီႈၼႂ်းႁူမ်ႈငဝ်း ဝၢင်းၵျွင်း ဝၢင်းထၢတ်ႈ ဝၢင်းၵွင်းမူးၼႆႉ ၸွင်ႇၵတ်းယဵၼ်ၵႂႃႇ ၵတ်းယဵၼ်ၵႂႃႇ။ ႁဝ်းမီးဝႆႉတူဝ်လီၸႂ်လီ ပဵၼ်လွင်ႈသုၵ်ႉလွင်ႈတုၵ်ႉၸိူင်ႉႁိုဝ်ၼႆၵေႃႈ ဝႆႉပဵၼ်ဢေႇၵမ်ႇ ဢုပဵၵ်ႉၶႃႇဢေႇၵမ်ႇၼႃႇ။ တႃႇႁဝ်းမႃးႁဵတ်းၶဝ်ႈဝၼ်းသိၼ်ဝၼ်းထမ်းၼႆႉ ၶွင်ႁဝ်း ဢုပဵၵ်ႉၶႃႇပႃႇရမီႇၵေႃႈ ၶဝ်ႈပႃးၼႆႉ ၼေႃႈ။ ယွၼ်ႉၼၼ်လႄႈ ႁဝ်းမႃးယူႇတီႈၵၢၼ်တီႈၵျွင်းၼႆႉၵေႃႈ ႁႂ်ႈလႆႈပဵၼ် ပူႇသိၼ်ၼၢႆးသိၼ် ၸဝ်ႈသိၼ်ၸဝ်ႈထမ်း ပေႃးၼႆတႄႉ ၸွင်ႇလီဢမ်ႇလီဢႃႈ။ ၼႂ်းသိၼ်ၼႆႉ ဢမ်ႇၵႃး ႁဝ်းမႃးၵမ်သိၼ်ၼွၼ်းၵျွင်းၵေႃႈ ၼွၼ်းလၢႆလၢႆ သွၼ်မဵတ်ႉတႃႇဢေႇ ၵေႃႈပဵၼ်မဵတ်ႉတႃႇပႃႇရမီႇ။ သမ်ႉႁဵတ်းၽႃႇဝၼႃႇၵမ်ႇမထၢၼ်း ဝိပသ်သၼႃႇၵမ်ႇမထၢၼ်း ၼၼ်ႉၵေႃႈ ယၵ်ႉတူၺ်း ၶၼ်ႇထႃႇပဵၼ်ပဵၼ်လုလု ၸူးၵၼ်ၼႆႉ ၼင်ႈတြႃး 1 ၸူဝ်ႈမူင်းၼႆႉၵေႃႈလႆႈ ပွင်ႇဝႃႈ ႁဝ်းႁဵတ်းဢုပဵၵ်ႉၶႃႇပႃႇရမီႇ ၸုၼ်ႉတူဝ်ၸုၼ်ႉၸႂ် ဝႆႉၼင်ႇႁိုဝ်မၼ်းၼႃႇ။ ဢဝ်တြႃးဝႃႈၼႆၵေႃႈ ႁဝ်းႁဵတ်းပဵၼ် ဢုပဵၵ်ႉၶႃႇပႃႇရမီႇၼႆၵေႃႈ ပႃႇရမီႇ 10 ပိူင် 10 ပႃး ဢုပဵၵ်ႉၶႃႇပႃႇရမီႇၼႆႉ မႃးဝႆႉပႃႈလင်လိုၼ်းသုတ်းပိူၼ်ႈၼၼ်ႉ။ ႁဝ်းဢုပဵၵ်ႉၶႃႇပႅတ်ႈတူဝ်ႁဝ်းၸႂ်ႁဝ်း ႁဝ်းႁၵ်ႉတူဝ်ႁၵ်ႉၸႂ်ႁဝ်း မၼ်းၸဵပ်းမႃး ၵူၼ်းမႃး ၶိုၼ်ႈမႃးၼႆၵေႃႈ ဢုပဵၵ်ႉၶႃႇ ဢဝ်တြႃးဝႆႉ ႁဝ်းတူင်ႉၼိုင်ဢေႇ ယိူၼ်ႉၵၼ်ႈၶၼ်ႇတီႇပႃႇရမီႇ ၶိုၼ်ႈငၢပ်ႈၵၼ်မႃးၼေႃႈ ၼႆၵေႃႈ ပႃႇရမီႇ 10 ပိူင် 10 ပႃးၼႆႉ မီးတီႈႁဝ်းမႃးသွၵ်ႈတီႈ ၵမ်သိၼ်ၼွၼ်းၵျွင်းၼႆႉၼႆလႄႈ ၵူႈသိၼ်ၼၢႆးသိၼ်ႁဝ်းၶဝ် ႁႂ်ႈလႆႈပွင်ႇၸႂ် ႁူႉၸၵ်းတီႈပွင်ႇၼေႃႈ လႆႈမႃးၵမ်သိၼ်ၼွၼ်းၵျွင်းၼႆႉ လွင်ႈႁဝ်းမႃးယိပ်းတိုဝ်း လၢင်ႉၼၢၵ်ႈလီ ဢၼ်တေႁႄႉၵင်ႈပႅတ်ႈၽေးၶီ ဢၼ်တေႁႄႉၵင်ႈပႅတ်ႈၽေးၶဵၼ်ၵိလေႇသႃႇတင်းသဵင်ႈ ယႃႇပေလႆႈၶဝ်ႈမႃး ၼႂ်းၼႃႈလမ်းႁူဝ်ၸႂ်ႁဝ်းၼႆႉ မိူဝ်ႈၼႆႉ ႁဝ်းဢသဵင်ႇၵႃႇ လႆႈမႃးၵမ်သိၼ် လႆႈမႃးၼွၼ်းၵျွင်းၼႆၵေႃႈ ႁႂ်ႈလႆႈပဵၼ်ၽူႈသိၼ်မၼ်ႈ ႁႂ်ႈလႆႈပဵၼ်ၼၢႆးသိၼ်မၼ်ႈၼႆ ၸွင်ႇလီဢမ်ႇလီဢႃႈ။ သမ်ႉဢဝ်ၽႃႇဝၼႃႇဢွၼ်ႇ မႃးႁွမ်းၸွမ်းၼႆၼႆ ၶႅၼ်းမီးတီႈဝႃႈယဝ်ႉ ၸွင်ႇၸၢင်ႈၸႃႉ ဢဝ်ဝိပသ်သၼႃႇမႃးဢုမ်ႇလွမ်ႉ ပေႃးၼႆ ႁဵတ်းပရိၵ်ႈၶႃႇရ မႃးဢုမ်ႇလွမ်ႉမၼ်းၼႆ ပေႃးၼႆၵေႃႈ ၸိူင်ႉၼင်ႇ ထမ်းတြႃးၽြႃးပဵၼ်ၸဝ်ႈ ႁေႃးမႃး ဢေႃးဝႃႇတပႃႇတိမွၵ်ႈလွင်ႈၼၼ်ႉ ၼေႃႈ။ သပ်ႉပပႃႇပသ်သ ဢၵရၼံ ၵုသလသ်သ ဢုပသမနံ သၸိတ်ႉတပရိယေႃးၸေၼံ ဢိတံ ပုတ်ႉထႃႇၼ သႃႇသၼံ ဝႃႈၼၼ်ႉ ငိူင်ႉဝႄႈ ၵၢၼ်မိူၵ်ႈ လိူၵ်ႈႁဵတ်းၵၢၼ်လီ သီၸႂ်ၶၢဝ်ၵူႈ ၵုသူဝ်ႇၶမ်းၽြႃး ႁေႃးမႃးၼင်ႇၼႆ ႁဝ်းႁႃးလူဝ်ႇၸွမ်းပႆ ၼႆႉ ၼႆႉပဵၼ်ၶေႃႈသင်ႇသွၼ်ဢွၼ်ႇၼႆႉ ၽြႃးပဵၼ်ၸဝ်ႈ ႁဝ်းမႃးတီႈၵျွင်းၼႆႉၵေႃႈ ႁဵတ်းသင် ႁဝ်းမႃးငိူင်ႉဝႄႈၵၢၼ်မိူၵ်ႈ ၸွင်ႇၸႂ်ႈၸႃႉ။ မၢႆသွင် မႃးလိူၵ်ႈႁဵတ်းၵၢၼ်လီ မႃးလိူၵ်ႈႁဵတ်းၵၢၼ်ၼၼ်ႉ ႁဵတ်းၵၢၼ်တႃႇၼ လူႇလူႇတၢၼ်းတၢၼ်း ၵၢၼ်သီႇလ ၵၢၼ်သမထ ဝိပသ်သၼႃႇ လိူၵ်ႈႁဵတ်းၵၢၼ်လီ။ မၢႆသၢမ် သီၸႂ်ၶၢဝ်ၵူႈၼႆႉ သီပၼ်မၼေႃးၸႂ်ႁဝ်း ႁႂ်ႈၸိုၼ်ႈၸၢင်ႇ ႁႂ်ႈၸိုၼ်ႈၶၢဝ်ၼၼ်ႉ ဝႃႈ ဢႃႇယုႁင်မႃးယဝ်ႉ မႃးၼႂ်းႁူတႃသူပ်းၶိုၼ်းၼၼ်ႉ တူဝ်မဵဝ်းလႂ်ၵေႃႈယဝ်ႉ ဝႆႉပဵၼ်ၸႂ်ဢုပဵၵ်ႉၶႃႇ ပၼ်ပဵၼ်လေႃးၽ တေႃးသ မေႃးႁ တီႈၼႂ်းၸႂ်ႁဝ်းၼႆႉ ႁႂ်ႈလႆႈပဵၼ်ၸႂ်ဢမေႃးႁ ႁႂ်ႈလႆႈပဵၼ်ၸႂ်ၺၢၼ်ႇ ႁႂ်ႈလႆႈပဵၼ်ၸႂ်မဵတ်ႉတႃႇ ႁႂ်ႈလႆႈပဵၼ်ၸႂ်ၵုသူဝ်ႇၼႆႉ ပွင်ႇဝႃႈ သၸိတ်ႉတပရိယေႃးၸေၼံ ၼႆႉ ႁဵတ်းႁႂ်ႈၸႂ်ႁဝ်း ၽိူဝ်ႇၸိုၼ်ႈၶၢဝ်သႂ်ၼႆႉ မၼ်းပဵၼ်ၵၢၼ်ထိင်းတူဝ်ထိင်းၸႂ်ႁဝ်းၼႆႉ ၼႆႉ ၸင်ႇသူၵေႃႈႁဝ်းႁႃး ႁႂ်ႈလႆႈမႃးၵမ်သိၼ်ၼွၼ်းၵျွင်းၼႆႉၵေႃႈ ႁႂ်ႈလႆႈပဵၼ်ၽူႈသိၼ်ၼၢႆးသိၼ် ႁႂ်ႈလႆႈမီးၼမ်ႉတွၼ်းၽွၼ်းလီ ၶဝ်ႈပဵၼ်ၼိပ်ႉပႃႇၼသ်သ ပၸ်ႉၸယေႃး ႁေႃးတုၵ်ႉၵၼ်သေၵမ်းလူၺ်ႈတႃႉၼေႃႈ။